ဆရာမကတော့ဒကုံတက်ကတိုးရုခဗေဒဌာနတွင်ကတိကသာဝင်ကိုထမ်းဆောင်နေတဲ့ဒေါက်တာရင်းမဲဖြစ်ပါတယ်ဒီနေ့ပို့ချမဲ့သင်ကန်းစာကတော့ဒုတိယနှစ်ရုခဗေဒအထူးဗျူကျောင်းသူကျောင်းသားများအတွက်မော်ဂျူနံပါတ် 210 NGO Spango ပို့ချသွားမှာဖြစ်ပါတယ်အန်ဂျိုစပန်ဆိုတာကဖလာဝါယင်ပလန့်ပန်းပွင့်နေဖြစ်ပါတယ် အဲ့ထဲမှာမှာအော်ဒါမန်ဂိုလီယေးလီဖက်မလီမျိုးရင်းမန်ဂိုလီယေးစီးကျောင်းကိုတင်ပြသွားမှာဖြစ်ပါတယ်မန်ဂိုလီယေးလီယာဆိုရင်ဖလာဝါယင်ပလန့်ပန်းပွင့်နယ်ပင်ဖြစ်ပြီးတော့မျိုးစုပေါင်း150လေးခုနဲ့မျိုးစိတ်ပေါင်း3000ကျော်လောက်ပါရှိပါတယ်၎င်းတို့ကိုအရှေ့တောင်အာရှနှင့်ဩစတြေးလျတို့ရဲ့အပူပိုင်းဒေသတွေမှာတွေ့ရှိခဲ့ရပါတယ် order mangoliyeli auma family 6 ခုပါရှိပါတယ်၎င်းတို့မှာအန်နိုနေစီဒီဂျနရီစီယူဖိုမာရီတေးစီဟီမန်တန်ရီစီမန်ဂိုလီယေးလီအဲမာရီတေးစီတို့ဖြစ်ပါတယ်မန်ဂိုလီယေးစီမှာမျိုးစုတရာ12ခုနဲ့မျိုးစိတ်ပေါင်း2150ပါရှိပါတယ် general information on mangoliyeli ကျောင်းကိုတင်ပြရမယ်ဆိုရင်မန်ဂိုလီယေးတွေကဖလာဝါယင်ပလန့်ဖက်မလီဖြစ်ပါတယ် တခြား NGO span နေနဲ့ align မတူညီပါဘူးပန်းမွေနေရာဆိုရင်ဟွာအရစ်လိုက်တော့မဟုတ် green ပုံစံထွက်ပါတယ်မန်ဂိုလီယေးစီရဲ့ဖိုရင်ကနဲ့မအင်ကာတွေဟာဆိုရင်အဝိုင်းဒူးကျုံပုံစံကတော့ရှိရဲ့ reciprocal ပုံမှာအရစ်လိုက်တော့ရှိနေပါတယ်ဖလာဝါပန်းမွေနေရာဆိုရင်ပွင့်ချက်ပွင့်ဖက်တို့ကိုခွဲခြားလို့မရပါဘူးအဲကြောင့်မို့၎င်းတို့ကို PDN ကိုခေါ်ပြီးတော့တပယ်လို့လည်းခေါ်ပါတယ် family ထဲမှာရှိတဲ့မျိုးစိတ်ပေါင်း219ခုကိုတော့ subtropical အပူလျော်ပါ tropical အပူပိုင်းနဲ့ eastern india အရှေ့ india နဲ့ korea တို့မှာတွေ့ရှိခဲ့ရပါတယ် mangoliya economic စီးပွားရေးမှာတော့အနည်းငယ်အသုံးမဝင်ပါဘူး eastern accession ချွင်းချက်အနေဖြင့် ornamented အလှဆိုင်ထိုးခဲ့ပါတယ် economic significant ကတော့၎င်းတို့ကို root တစ်သားတွေကိုတော့သင်ပါအနေဖြင့်အသုံးပြုပါတယ် မျိုးစိတ် တော်တော်များများရဲ့ back account နဲ့ flower တွေဟာဆိုရင် medicine နဲ့ quality ကို process ပိုင်ဆိုင်ကြောင်းသိရှိခဲ့ရပါတယ် သူတို့ရဲ့ native ကတော့အဓိကစာတိချက်နေရာတော့ China တောင်ကဖြစ်ပါတယ် ကြီးမားတဲ့အရွက်ရှိပြီးတော့ အဖြူရောင်ပန်းပွင့်များရှိပြီးမှုရနှံ့ရှိတော့အပင်ကိုတော့ remedy ဆိုတဲ့ကုထုံးများကိုပြပါတယ် crab ကြွတားနာခြင်းယောဂ abdominal pain ကိုတွင်းကောင်းယောဂ nausea မအိမ်မသာဖြစ်တဲ့ diarrhea ဝမ်းပြွင်ယောဂနဲ့ indigestion အစာမချေခြင်းမှာကုသပေးပါတယ် တိကျတဲ့ပန်းပွင့်တွေကိုတော့ chronic respiratory နာတာရှိ အသက်ရှူနှမ်းကြောင်းယောဂနဲ့ sinus infection နှာပိတ်ခြင်းယောဂနဲ့ lung congestion အဆုတ်ယောဂတွေမှာကုသခဲ့ပါတယ်။မကြခဲ့ပြီကာလကအနောက်နိုင်ငံတွေဟာဆိုရင် mangoliyeli official နေကရရှိတဲ့အခောက်တွေကိုတော့ medicine နဲ့ဆေးဘက်စီးပွားမှာကုသခဲ့ပါတယ်။၎င်းကုသတဲ့ယောဂကတော့ anxiety ဆိုရင်ကြောက်ကြရောဂါ allergic ဓာတ်မကျန်တဲ့ယောဂ asthma ပန်းနာခြင်းကျက်ယောဂနဲ့ weight loss တွေကို ကုသလို့ရရှိပါတယ်အခောက်မှရရှိတဲ့ပုံပေါင်းကဆိုရင် any bacteria နဲ့ any fungus property ဂုဏ်သတ္တိများရှိပါတယ် economic importance of mangoliyeli အကြောင်းကိုတင်ပြရမယ်ဆိုရင် last street ဒီမှာအပင်ကြီးမျိုးဖြစ်ပြီးတော့ပုပ်ပါဟေးပုပ်ပါတောင်မှာလဲစိုက်ပျိုးပါတယ် ornamental အလှအပလဲစိုက်ပျိုးပြီးတော့ different location မတူညီတဲ့ဒေသတွေမှာလဲစိုက်ပျိုးပါတယ်အပွင့်မှရရှိတဲ့အစီကိုတော့ perfume ရေမွေးအဖြစ်အသုံးပြုပါတယ်မျိုးစိတ်တော်တော်များများကိုတော့တင်ပါအနေဖြင့်အသုံးပြုပါတယ် root အမြင့်နဲ့အမြင့်မှရရှိတဲ့အခောက်ကိုတော့ pocket စိုးရဲဝင်းနှုတ်ဆေးညာအသုံးပြုပါတယ် flower ပန်းပွင့်တဲ့ fruit ကိုတော့ renal disease တွေမှာ ကုသခဲ့ပါတယ် white အစီကိုတော့ခေါက်ယောဂာနဲ့ flower ပန်းပွင့်ကိုတော့ dye sauce အနေဖြင့်အသုံးပြုခဲ့ပါတယ် ဒီပုံကတော့ Mycelia champaca ဖြစ်ပါတယ် သူ့ရဲ့ common name က champe ဖြစ်ပါတယ် ဒါကတော့ Mangoliya grandifolia ဖြစ်ပါတယ် ဘာဘေး ဖြစ်ပါတယ် common name ကတော့ ဒါကတော့ Mangoliya dorsophora ဖြစ်ပြီးတော့ scarabs ဖြစ်ပါတယ် ဒါကတော့ important plant in Mangoliyeli Mangoliyeli ထဲမှာမှ
अधिक अपें तो फोबाजें पारे पठम अपें गारो मैंग्रोलिया ग्रांटिफोरिया कोमोने गारो बाबे पीरो अति वो इते पैसा तो ना दीरो असे ने ज्वेटिकोरो इंसेटिस्फाइड को सारे मिचिनिया चंपा का गोरो कोमोने गारो छंपे लो खो बारे फ्लावर पैंपुन गोरो इते पैसा तो मीरो रू रू बैट एंड फ्रू गोरो पाके ते विने डिसी ने गाव योगा रे ने डाइन सोसे अच्छे तोंजु बारे पशु ये मुझे चले तोंजु बारे मैंग्रोलिया डोसोफा गोरो एवाग्रे मैंग्रोलिया लो कोमोने खो बारे फैक्ट में मुझे चाइने जने ना पिशी बारे अपें गारो केंदा गारो प्लांटें फिर पारे क्लस गारो मैंगोलिया सिस्टम फिर पियो और आ गारो मैंगोलियली फिर पारे फैमिली गारो मैंगोलियसी फिर पियो साइंटिफिक ने गारो मिचिरिया चंपा गा फिर पारे अकु क्लासिफिकेशन यारो नठाउं से छाकुने का एवीजी फोर सिस्टम ने क्लासिफिकेशन को राजन फिर पारे मैंगोलियली ये डिस्ट्रीब्यूशन पैटर्न हो पॉपुलेशन में सो ये डिस्ट्रीब्यूशन पैटर्न को फोबिया में सो ये नाउ म्याओ पे नाउ अपू बाई ना कपा म्याओ बाई शी अपू यो बाई ने टेम्परेट तमा बाई ने मा तो शी के यहाँ पा रहे टैक्सोनॉमिक डिस्क्रिप्शन ऑफ फैमिली ऑफ मैंगोलियली जा वो तेजा या में सो ये फैमिली या मैंगोलियली छे पा रहे साइंटिफिक ने या मिचिली या चंपा का छे पियो कोमोने या चंपे छे पा रहे म्यामा ने या रो सगवा छे पा रहे तो अपें ये हैप्पी तेरे को फोबिया या में सो ये अपें या सो ये ट्री ते माँ पे पा रहे शुरू छों बीन पे पा रहे क्लाइबिंग में बीन पे पा रहे वाइ पैसे और ओका इंडस्ट्री पेंसी ये पेंसी माँ सो ये ऐसे ही ग्रीन है वो तो ऐसी या भी रो अजूबा माँ है तो ऐसी के या पा रहे and would show very primitive character apin ye phwe si ti sao paw ma tet ma a myo sa phit daw cha she cha de lakkhana le ko twi shi ka ya ma le ayuat ayuat ka so yin simple ywet thi phit par de entire ywet na de ya ni par de alternate ywet lwet the par de stipule ywet swe shi par de inference pan kan ya so yin sign mo a song shi pan ka तमी ने थे दो महो और सोलेट्री ठी ठी ठा पा रहे और ऐसा वेव का ठा पा रहे लास्ट जो है सागा जी मा वाले फ्लावर पर मैं वो पॉपुलर में सो ये बाइसे जो है लेंसों ने और महो ये यूनिसे जो है लेमेसों में अतिनो मॉर्फिन ले जाने वाले हाइब्रिड में अठारह मार्च पा रहे रेडिएट क्वेंगे पैंपुए ने फ्लोरे ऐसे कॉन्वर्ट और इलांग गई थे पैंपुए ने लेवन यो आ सो ये खोए खोए दो महो इलांग गई थे शिवा ने पेरी ये कोई वा ओमा सो ये हो अजय लाइट वा पारे थ्री तो मुशी पारे दिस लिंक्वे केलेट एंड कॉर कोई पैन ने कोई जा को कोई चावे जा पारे साइक्लिक ने सवाई बैक दो महो स्पारे क्यों बैक उठा पारे एंडोसियन सोरे फोएंगा ओंजांग उसे ब्याया में सोये लास्ट नंबर ऑफ स्टेमें फोएंगा ये दो का सोये न्याप ब्यापी वो स्पाइरली क्यूब पर पंक्ता बारे डिस्टेंट हिंसा बारे हाइपोगाइनस अठारह मार्च बारे एंडा आइलोड एंडा वे मो एक है नखांशी बारे टेक्सिसे लाविचुटेनेली अल्लयालाई अफोय माएंगा ओ चांग हो तें जाया में सो ये इंडेफिनेट नंबर ऑफ कपे माएंगा ये दो का मची जा बाहु स्पाइरली अरेंजमेंट के यू पर सीजन शिवारे फ्री क्वाने बारे ससा वे मंकन टाइम में निवारे और महो ये इलाके के देशी बारे और यू वन टू मैनी ऐसे एक तो खूब दो महो अम्याई शिवारे एना टॉपेट ऐसे रे या ऐसे लाऊं निवा सो ये साउंड जाने बारे पराइडे प्रेजेंटेशन बराइडे प्रेजेंटेशन पेपर छता है सो पा फ्रू अति ओटें जाया में सो ये फॉली से अम्यांग वैरी छ पा रहे ए वे नक और भारी अताउ मैं पा अखें ज्योति दो महो भारी ऐसे म्या अखें ज्योति छ पा एंडोस्पैन ऐसे ट्वें सामा एंडोस्पैन फिट ए स्मॉल एंड व्यू ऐसे ट्वें सा ने तें हा अपे हा तें है रो अपे लाउ अपे लाउ अपें लाउ दें असे तुन सामा तुए शिके याते तागारो फ्लोरे डायग्राम तुन जाजा चें छे पारे दी दी तेंगे जागारो ब्रश
ကွင်းခံရပါခြင်းဖြစ်ပါတယ်ဒါကတော့ပေရီယန်နေရာဆိုရင်မြူမရာရှိပါတယ်အန်ဒိုစီယန်ကဖိုယင်ကားတွေကလည်းမြူမရာရှိပါတယ်ဂိုင်နိုစီယန်မအင်ကားဟုတ်ကားလည်းမြူမရာအများကြီးရှိပါတယ်စူပီနီယာထပ်တင်မှာကျပါ အောက်စတန်ဒီဖီချာကိုမဂ်နိုလီယာလေးအကြောင်းကိုပြောပြရမယ်ဆိုရင်ထရီအော့ချ်တင်မာဘင်ဒိုမဟုတ်ချုံမင်ဖြစ်ပါတယ်ဟောကလိုက်ပါမျိုးပင်ဖြစ်ပါတယ် leaf ရွက်တေးရွက်ထီးဖြစ်ပါတယ်အော်ဒါနေရွက်ရွက်ထွက်ပါတယ်စတီဗျူးရွက်ဆွဲရှိပါဖလာဝါပန်းမွင့်နေရာဆိုရင်ဘိုင်ဆက်ဂျူးရဲ့လိမ့်ဆုံးပါတယ်ဖရက်နဲ့မွေးရဲ့ညနေရှိပြီးတော့လာဆိုက်ယူအက်စာကြီးမားပါတယ်ပေရီယံမွေးရဟိုမှာဆိုရင်ထရီဝါအော်စပိုင်အရင်သုံးရရှိတဲ့ခရူးဘက်ပုံစံထွက်ပါတယ်စတေမန့်စတေမန့်အန်ကပဲဖိုယင်ကောင်အုံးနဲ့မအင်ကောင်အုံး မျိုးရက်အများပါပါရှိပြီးတော့စပိုင်ရယ်အရေးရှင်းခရူးရစ်ပတ်ပုံရှိပါတယ်ဖရုတ်အသေးအရာဆိုရင်တံမြောင်းခွဲတီဖော်ရီကဲအမြောင်းခွဲတီဖြစ်ပြီးတော့အေဝင်းနက်အော်ဘာရီတောင်မန်ပါအခွင့်ပြောတီဒိုအခွင့်မာတီဒိုမဟုတ်ဘာရီအစိမ်များအခွင့်ပြောတီဖြစ်ပါတယ်ဒါကတော့တာလို့တမီတို့လေးလာဖို့အတွက်သင်ခန်းစာဖြစ်ပါတယ် ဒါကတော့မန်ဂိုလီယန်လေးနဲ့အန်ဒိုနီးရှားမှာရှိတဲ့ဆင်မာရက်တီတူညီအချက်တူညီတဲ့အချက်တွေကိုတင်ကြခြင်းဖြစ်ပါတယ်ထရီအော်ရှုတ်တက်မာဒိုမဟုတ်ချုံမင်ဖြစ်ပါတယ်ဆင်ပေရွတ်တီဖြစ်ပါတယ်အော်ဒါနေရွယ်လွှတ်ထွက်ပါတယ်အင်ဖော်ရက်စ်ပန်းခိုင်ယာဆိုရင်ဆိုလက်ထရီတီတီထွက်နေပါတယ်အီဘရဒီရဲ့ကွင်းခံရွယ်မဲ့နေပါတယ်ပက်တီဂျက်စ်လေးပွင့်ညာရှိပါတယ်ဘိုင်ဆက်ဂျူးရ
spirally arrangement mess spirally arrangement ခရူးရဲ့ပုံစံထွက်ပြီးတဲ့အခါမှာ enter dynamic ကဝိမုံအိခံနှစ်ခန်းရှိပါတယ်။လောင်ရွချွတ်တဲ့အလှယ်ရလားဒဟိဆန်အပွဲပါတယ်။ကပယ်မအင်္ဂါအောင်အားဆိုရင် numeral ရှိပြီးတော့ spirally arrangement ခရူးရဲ့ပုံစံထွက်ပြီးတော့ free လွတ်လွတ်လပ်လပ်ရှိတာ free ကွာနေရင်ကွာနေမယ်။အော်မဟုတ်ရင် literally ဖြူဘေးဘက်ကဘေးဘက်ကနေပြီးတော့ဖြူဆုပ်ဖြူရောနှောနေမှာပဲ ovary supinia ဖြစ်ပါတယ်။ဒါကတော့ different between mandolini and angloniasi family နှစ်ခုရဲ့ different မတူညီတဲ့အချက်တွေဖြစ်ပါတယ်။ပထမအဦးဆုံး habit အပင်ရဲ့တရုပ်ကိုကြည့်မယ်ဆိုရင် mandoliniasi မှာဆိုရင် root မှာဆိုရင် aromatic မွေးရနံတရှိပြီးတော့ angloniasi မှာဆိုရင် root မှာဆိုရင် not aromatic မွေးရနံများမတရှိပါဘူး။ leaf အရွက်တွေမှာဆိုရင် stipule ရွက်ဆယ်ချပြီးတော့ angloniasi မှာဆိုရင် stipule ရွက်ရွက်ဆိုရင်မရှိပါဘူး။inference ပန်းကင်မှာဆိုရင် accelerate ဘေးကထွက်ပြီးတော့ဒါကတော့ cymogaster အဆုံးရှိပန်းတိုင်းအဆုလိုက်ထွက်ပါတယ် period period မှာဆိုရင် 2 or 3 wall နှစ်ရင်းသို့မဟုတ်3ရင်းရှိပြီးတော့တပ်ပဲနေရာဆိုရင် free ကွာနေပါတယ် anonesi မှာဆိုရင်အမြဲတမ်း true wall ပဲရှိပြီးတော့ tree တပ်ပဲရှိပါတယ် endocian ခွေးရင်ကအုံမှာဆိုရင်တော့ layer truncate connectively extend လေးတောင်ပေါ် wing mount ace သက်တာမရှိပါဘူး anonesi မှာတော့ often terminal or overloaded by enlarged truncate connectively and that ရဲ့ထိပ်ပက်ထိပ်ပက်တဲ့ရှေလာတော့လေးတောင်ပေါ် wing mount ace သက်တာရှိပါတယ်ကိုင်းလို့စီရင်မအင်္ဂါအုံမှာဆိုရင် marginal presentation ဖြစ်ပါတယ်ဘေးဘက်ကနေဖြစ်ပါတယ် two or more ovule နှစ်ခုတဲ့ပိုတော့အစိတ်လောင်းနေရ interlock အခန်းတစ်ခန်းထဲမှာနှစ်ခုတဲ့ပိုတဲ့ ovule တွေရှိပါတယ် anonesi မှာဆိုရင် basal presentation out ချက်တိုင်ဆန်နည်းဖြစ်ပါတယ် many to one ovule in each lock အခန်းတစ်ခန်းထဲမှာအများပြားကနေပြီးတော့တစ်ခုအစိတ်လောင်းနေတည်ရှိပါတယ်ဖရူအသေးမှာဆိုရင် iterio of the follicle အမြောင်ွဲတည်းဖြစ်ပါတယ်စာမနာတောင်မန်ပါအခွင့်မာတည်းဖြစ်ပြီးတော့ very အစိတ်များအခွင့်ကြော်တည်းဖြစ်ပါတယ် anonesi မှာ aggregate iterio of body အစိတ်များအခွင့်ကြော်တည်းစုဖြစ်ပါတယ် see အစိတ်မှာဆိုရင် endospan တွေက avented ပေါ်ပေါ်များများတွေ့ရှိခဲ့ရပါတယ်anonesi မှာဆိုရင် endospan အစိတ်အတွင်းစာတွေအကျွင်းကြံများတည်ရှိကြောင်းတွေ့ရှိခဲ့ရပါတယ်ကျေးဇူးတင်ပါတယ်